जगन्नाथ सांग मैंने आज हूँ पवित्र स्नान पूर्णिमा आम आज बाहरिलु आम सांग सहित माँ विरजा दर्शन निमंते देखिपे आम बंध रास्त माड़ी जाऊँ मेघ भी बहुत होता है आमर एपटे जेहेतु आज स्नान पूर्णिमा आउ देखिपे बंधरे केते सबू माने नुआ नुआ बंध बागा होपटे मो सहित मो सांग विश्व देखिपे आम गोटे बाइक रे दी जन जाऊँ जहाँकि एमती कि बाट आम गलापर विश्व कला टी मोबाइल दे आम भिडियो करवा आम मुह न देखले आम लोक मैंने चिन्हे केमी से आम मुहटा आम देखलु आ देखिपे मुझे एपटे हेलमेट देती बड़ बड़ मुह देखा आउपटे आमर विश्वजीत अच्छी बाटर आम जाऊ जाऊ विश्व कहला मुझे चलैमी दे हो ठीक अच्छे मुझे कहनी हो ठीक अच्छे चल आउ चलैला मुझे देखिपे भिडियोटा कर हाई करुँची आम पहुँचलु पाखापाखि देखिपे आम जाजपुर टाउन पाखे पहुँचलु ये हूँ आमर जजाति केशरी मेडिकल कॉलेज जगह निर्मित होती देखिपे पूरा बिल्डिंग खाली थुआई जाइए माने कार्यकारी है कि ना कि जानी ना कि भल भाव तो कार्य माने रंग फंग देकी सब चित्र बदल देती जहाँकि देखिपे एठार सब आमर टोका मैंने सब फोटो उठे था एपटे रोचे आम श्रीजुक्त प्रभात पुरुष श्रीजुक्त विजु पट्टनायक प्रतिमूर्ति आमर स्थापना देखिपे पाखापाखि 50 फुट उच्चार हम से केवल लुहार मूर्ति आउपटे देखिपे तार जजाति केशरी मेडिकल कॉलेज ये हूँ फाटक माने प्रवेश द्वार आउ देखिपे सुंदर भाव में सब बिल्डिंग गुड़ा सब तैयारी ये हूँ आम जाजपुर सबुठ बड़ मेडिकल जैक मेडिकल कॉलेज आम तो एपटे बुलिकी केनाली बाट देकी आम माँ विरजा दर्शन निमित्ते बाहरी गलु जहाँकि एपटे आम जाइए बेस दूर होता से आम केनाली देकी राम मंदिर देकी आम एपटे सर्टकट मारिदेलु आउ देखिपे लोक तो मेघपाई टे कम अच्छा बजार फजार सब बंद अच्छी आम पहुँचल देखिपे पाखापाखि माँ को पाखापाखि आम पहुँचलु आउ मात्र यूठू मात्र रहा 500 मीटर जहाँकि माँ को मंदिर आम ए माने देखिपे पहुँचलु माँ को पाखापाखि पहुँचलुणु मंदिर दृश्य मान है देखिपे मेघ होगी तो बहुत असुविधा करदेला आम कि रास्तार रही जाइलु आउपटे देखिपे माँ को मंदिर देखागला आम मैंने बहुत निकटर अच्छु माँ को मंदिर बहुत सुंदर देखा जहाँकि मेघरे पाग भी बहुत भल अच्छी छाड़ी जाइए मेघ देखिपे आम तो जाऊँ आपण मैंने आम सहित बजाई रुहतु निश्चित भाव में भल भल दृश्य देखा पाइबे जहाँकि माँ विरजा होती जाजपुर जिलार आदिष्टात्री देवी आपण मैंने निश्चित भाव में दर्शन करेंगे माँ विरजा आशीष लाभ करेंगे भावुची आउपटे देखते आम ओह्लैकी बाइक स्टाण्ड रे बाइक रखीदेलु मात्र 20 टଙ୍କା नेले जहाँकि विश्वजीत से देला देखिपे टिकटा एवं टिकेट आप आसती 20 टଙ୍କା ने से मैंने देखिपे टिकेट थोदे आम चप्पल को गाड़ी पाखे रखीदे आसलु जहाँकि स्टाण्ड वाला कहीदेलु चप्पल आम जमी न चोरी हुए आठ आसिक आम एटे गोड़ धोईलु गोड़ धोईक आम ए मंदिर प्रमुख माने फाटक पाखे पहुँचलु एठार आम माँ को स्मरण कर मुंडियाटे मारिक प्रवेश कलु आउ देखिपे माने मंदिर तो भिडियो आलाउ ना जहाँकि आम मंदिर बेढ़ार चारिगर कर देखिपे मुझे प्रथम पशिकी माँ को मंदिर को देखिए प्रणाम करगली आउपर आम बाहरिलु माँ को लगे धूप नेबाई आपण मैंने निश्चित भाव में देखु दीप एठार मिली थाए किंतु बहुत रेट नहीं था लोक मैंने जैकि सांग मैंने जैकि माँ को पाखे आम दीप जाड़ी दर्शन करके भल भाव में पलि आसलु जेहेतु कैमेरा माँ को पाखे जा मना मोबाइल मना से आपण मानक पदार करके देखा देखिपे आम अति भल भाव में आम माँ को दर्शन पाइलु दर्शन बहुत भल भाव कलु आलती बहुत भल भाव कलु सांग मैंने देखिपे आम ए बर्तमान जो 50 रु ऊर्ध्व शिवलिंग अच्छे आम सेठार आसी पहुँचीगलु। जय जगन्नाथ सांग मैंने आपण मानक गोटे सुंदर वीडियो देखेबी जैकि ये हूँ आम माँ विरजा मंदिर पीठर दृश्य जैकि आम आसी पहुँची जाइचु जोटी पाखा आमर 50 रु ऊर्ध्व शिवलिंग अच्छा सेटार ना आम देखा आपण मानक देखेबी आपण मैंने निश्चित भाव में देखु रखिए सिंहासर सिंहारेश्वर चांतुएश्वर बाणेश्वर कपालेश्वर नीलकंठेश्वर भैरवेश्वर नागेश्वर
ବସନ୍ତେଶ୍ୱର, ଗ୍ରୀଷ୍ମେଶ୍ୱର, ପରମେଶ୍ୱର, ନିରୁତେଶ୍ୱର, ଗତେଶ୍ୱର, ହଟେଶ୍ୱର, କବଚେଶ୍ୱର, ଅର୍ଦ୍ଧେଶ୍ୱର, ବୁଧେଶ୍ୱର, ଓଙ୍କାରେଶ୍ୱର, ଲିଙ୍ଗେଶ୍ୱର, ବିକଳେଶ୍ୱର, ହରୀନ୍ଦ୍ରେଶ୍ୱର, ନୀଳେଶ୍ୱର, ଧର୍ମେଶ୍ୱର, ରାମେଶ୍ୱର, ଯମେଶ୍ୱର, ଚେତେଶ୍ୱର, କୈଳାସେଶ୍ୱର, ତାରକେଶ୍ୱର, ସର୍ପେଶ୍ୱର, କଲ୍ୟାଣେଶ୍ୱର, ରୁଦ୍ରେଶ୍ୱର, ବୁଧେଶ୍ୱର, ସୋମେଶ୍ୱର, କାଳେଶ୍ୱର, ସପ୍ତେଶ୍ୱର, ଅର୍କେଶ୍ୱର, ଝାଡ଼େଶ୍ୱର, ସର୍ବେଶ୍ୱର, ଯଜ୍ଞେଶ୍ୱର, ତିନାକେଶ୍ୱର, ଦୁଃଖେଶ୍ୱର, ବ୍ରାହ୍ମଣେଶ୍ୱର, ପ୍ରାଣେଶ୍ୱର, ଯାହାକି ସାଙ୍ଗମାନେ ଦେଖିପାରୁଥିବେ ଆମର ଏ ସମସ୍ତ ଶିବଲିଙ୍ଗର ନାମ ଉଚ୍ଚାରଣ କରି ଆମେ ନିଶ୍ଚୟ ଭାବରେ ପୁଣ୍ୟ ଲାଭ କରିପାରିବା। ଆଉ ସାଙ୍ଗମାନେ ଏପଟେ ଦେଖିପାରୁଥିବେ ଯାହାକି ବିଶ୍ୱ ଏପଟରେ ତାର ମାନସିକ ନିମନ୍ତେ ଯାହାକି ଠାକୁରଙ୍କ ପାଖରେ କିଛି ମାନସିକ ପୂରଣ କରିବା ନିମନ୍ତେ ମାନେ ମାନସିକ ବନ୍ଧନ ରୂପେ ବାନ୍ଧିକି କ'ଣ ମାନେ ଦେଲେ ବ୍ରାହ୍ମଣ। ଆଉ ଏପଟରେ ଦେଖିପାରୁଥିବେ ଆମେ ମାଆଙ୍କ ନିକଟରେ ଆମେ ସେଲ୍ଫି ନେଲୁ ଯାହାକି ଏବେ ଯେଉଁ ଚାଲିଛି ଆମର ଟ୍ରେଣ୍ଡରେ ଯାଉଛି ସେଇଟା ଆମେ ଉଠେଇଲୁ ଦେଖିପାରୁଥିବେ। ଆଉ ଶେଷରେ ମାଆଙ୍କର ଗେଟ୍ ସମ୍ମୁଖରେ ଆସିକି ଆମେ ଦର୍ଶନ କଲୁ ଆଉ ଠାକୁରଙ୍କୁ ମଧ୍ୟ ସବୁ ଦୁଃଖ ଜଣେଇଲୁ ଯାହାକି ଏବେ ଦେଖିପାରୁଥିବେ ମାଆଙ୍କର ବେଢ଼ା ବହୁତ ପରିଷ୍କାର ହୋଇଯାଇଛି ଆଉ ମାଆଙ୍କର ରଥଯାତ୍ରା ମଧ୍ୟ ହୋଇଥାଏ। ଆଉ ମାଆଙ୍କର ଦେଖିପାରୁଥିବେ ଦୁର୍ଲଭର ବାନା ମଧ୍ୟ ଉଡ଼ୁଛି ଆଉ ବିଜୟ ବାନା ମଧ୍ୟ ଉଡ଼ୁଛି, ଆପଣମାନେ ନିଶ୍ଚିତ ଦର୍ଶନ କରନ୍ତୁ। ଆଉ ସାଙ୍ଗମାନେ ଦେଖିପାରୁଥିବେ ଆମେ ଏବେ ପଳେଇ ଆସିଲୁ ଆଉ ପଳେଇ ଆସିବା ବାଟରେ ଆମେ ଆସିଲୁ କୁସୁମା ପାଖ ବାଟ ଦେଇ ଆସିଲୁ ଦେଖିପାରୁଥିବେ। ଆଉ ଯେହେତୁ କୁସୁମାରେ ଏବେ ଲୋକମାନେ ଭିଡ଼ କମ୍ ଅଛନ୍ତି ଯାହାକି ରଜ ପାଖାପାଖି ଆସିଲାଣି ଯାହାକି ବହୁତ ଲୋକ ମଧ୍ୟ ହୋଇଥାନ୍ତି କୁସୁମା ପାଖରେ ଯାହାକି ଯାଜପୁର ଟାଉନରେ ମଝିରେ ପଡ଼ିଥାଏ। ଆଉ ଚାରିଆଡ଼େ ଦେଖିପାରୁଥିବେ ଲୋକମାନଙ୍କ ବିଶ୍ରାମ ପାଇଁ ରହିବା ପାଇଁ ଅଛି। ଆଉ ଏପଟରେ ସବୁ ଆମର ସବୁଠାରୁ ଉଚ୍ଚତମ ବିଲ୍ଡିଂ ଗୋଟେ ବନା ହେଇଛି ଯାଜପୁରରେ। ଆଉ ଏପଟରେ ଦେଖିପାରୁଥିବେ ଆମର ଷ୍ଟାଡ଼ିୟମ୍ ଅଛି, କ୍ରିକେଟ୍ ଷ୍ଟାଡ଼ିୟମ୍ ଅଛି। ଏଟା ଆମର ହେଲା ଆମର ଇଣ୍ଡୋର ଷ୍ଟାଡ଼ିୟମ୍ ଅଛି ଯାହାକି ଆମ ଯାଜପୁରରେ ସବୁ ପ୍ରକାର ଭେରାଇଟିର ଏବେ ଷ୍ଟାଡ଼ିୟମ୍ ଗୁଡ଼ିକ ହେଇଗଲାଣି ପିଲାମାନଙ୍କର ଖେଳିବା ନିମନ୍ତେ। ଆଉ ଏପଟେ ଦେଖିପାରୁଥିବେ ଯେହେତୁ ଆମର ବଡ଼ ମେଡ଼ିକାଲ ସବୁଠାରୁ ଡିଷ୍ଟ୍ରିକ୍ଟ ବଡ଼ ମେଡ଼ିକାଲ ଆମେ ଦେଖିପାରୁଥିବେ ଆମ ମାନେ ଡିଷ୍ଟ୍ରିକ୍ଟର ବଡ଼ ମେଡ଼ିକାଲ ଆମର ଏଇଟା ଦେଖିପାରୁଥିବେ। ଆଉ ଯାହାକି ଆମେ ସେଇ ବାଟ ଦେଇକି ଆସିଲୁ ଯାହାକି ଏବେ ଆସିକି ଆମେ ପହଞ୍ଚିଗଲୁ ଏକ ହୋଟେଲ, ଏକ ନିରାମିଷ ହୋଟେଲରେ ଯାହାକି କେବଳ ଅରୁଆ ଆଉ ଅନ୍ନ ମିଳିଥାଏ ଦେଖିପାରୁଥିବେ। ବହୁତ ବଢ଼ିଆ ଭାବରେ ଅନ୍ନ ଗୁଡ଼ିକ ମିଳିଲା ଯେମିତି ଭଲ ସ୍ୱାଦିଷ୍ଟ ଖାଦ୍ୟ ମଧ୍ୟ ଥିଲା ଦେଖିପାରୁଥିବେ। କ୍ଷୀରି, ପାମ୍ପଡ଼, ଅରୁଆ ଭାତକୁ ଡାଲମା, ପୋଟଳ ଖଟା, ସାଲଡ଼, ଶାଗ ଆଉ ଆମର ମିକ୍ସଚର ଏଇ ସବୁ ମିଳିଲା ଯାହାକି ଆପଣମାନେ ନିଶ୍ଚିତ ଭାବରେ ହୋଟେଲକୁ ଯଦି ଟାଉନ୍ ଆସନ୍ତି ତାହେଲେ ଆପଣମାନେ ନିଶ୍ଚିତ ଭାବରେ ଏଠାରେ ଖାଇ ନେଇଯିବେ। ଏହି ହୋଟେଲଟିରେ ପଡ଼ିବା ଆମର କିଆନାଳି ପାଖରେ ହିଁ ପଡ଼ିଥାଏ। ଆଉ ଆପଣମାନେ ନିଶ୍ଚିତ ଭାବରେ ପଚାରିକି ଏଠି ଆସିକି ଖାଇପାରିବେ କେବଳ ଶାକାହାରୀ ନିରାମିଷ ହୋଟେଲଟି। ଆଉ ଏ ହୋଟେଲଟି ଜୟଗୁରୁ ନାମରେ ନାମିତ ଯାହାକି ଆପଣମାନେ ଆସିକି ନିଶ୍ଚିତ ଭାବରେ ଖାଇ ଯାଇପାରିବେ। ଆଉ ସାଙ୍ଗମାନେ ସମ୍ପୂର୍ଣ୍ଣ ଭାବରେ ଆମେ ଏବେ ଘରକୁ ବାହାରି ଆସିଲୁ। ଆଉ ଦେଖିପାରୁଥିବେ ଆମର ସବୁଠାରୁ ଏଇଟା ହେଲା ଆମର ଯେଉଁ ବନା ହେଇଛି ଯଯାତି କେଶରୀ ମେଡ଼ିକାଲ କଲେଜ ଦେଖିପାରୁଥିବେ କେତେ ସୁନ୍ଦର ମଧ୍ୟ ଦେଖାହେଉଛି। ଆମେ ସେଇ ବାଟ ଦେଇ ଯାଇଥିଲୁ ଆଉ ମଧ୍ୟ ସେଇ ବାଟ ଦେଇକି ଆମ ଘରକୁ ଫେରି ଆସିଲୁ। ଆଉ ସାଙ୍ଗମାନେ ଆଶା କରେ ବ୍ଲଗ୍ଟି ଆପଣମାନଙ୍କୁ ଭଲ ଲାଗିଥିବ। ଯଦି ଭଲ ଲାଗିଥାଏ ତାହେଲେ ଆପଣମାନେ ଆମ ଚ୍ୟାନେଲକୁ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବାକୁ ଆଦୌ ଭୁଲିବେ ନାହିଁ। ଆଉ ଥରୁଟେ ଆମ ବିରଜା ମନ୍ଦିରକୁ ବୁଲିବା ପାଇଁ ନିଶ୍ଚିନ୍ତ ଆସିବେ। ଆହୁରି ବି ବହୁତ ଭଲ ଭଲ ଜିନିଷ ବି ଅଛି, ଆମେ ଟାଇମ୍ ହେଲାନି ବୋଲି ପଳେଇ ଆଇଲୁ କେବଳ ମନ୍ଦିରକୁ ଯାଇଥିଲୁ। ଆଉ ମନ୍ଦିରକୁ କେଉଁ ବାଟେ ଯାଇଥିଲୁ ଆପଣମାନେ ସମ୍ପୂର୍ଣ୍ଣ ଏହି ଭିଡ଼ିଓରେ ଦେଖିବାକୁ ପାଇଲେ। ଆଉ ସାଙ୍ଗମାନେ ଆଜି ପାଇଁ ଏତିକି, ପୁଣି ଏକ ନୂତନ ଭିଡ଼ିଓ ନେଇ ଆସିବି। ସେ ପର୍ଯ୍ୟନ୍ତ ବିଦାୟ ଦିଅନ୍ତୁ। ନମସ୍କାର, ଜୟ ଜଗନ୍ନାଥ।